ହଁ, ଶୁନ। ସେ ବୁଢ଼ା ଥିବା କେ ଦେଖବ ତ। ସେ ବୁଢ଼ା କାଟି କାଟିକି ଯାଉଥିବା। ଦେବାଚରଣ ଭୁଏ। ଆଚ୍ଛା, ଆପଣ ଯେନ୍ ଇଟା କେନ୍ ଗାଁ କି? ଇଟା ଗିଣ୍ଡୋଲା। ଗିଣ୍ଡୋଲା। ଇ ଯେନ୍ ଆପଣ ପର୍ଦି ଯେନ୍ ଘୁର୍ଲା ରଖିଛନ୍, ଇଟା ଆପଣ ବନାସନ୍? ହଁ, ଇଟା ସନ୍ତାନ ମୋର୍ ଦଦା ସାଙ୍ଗେ ବନାସୁଁ। ଆଚ୍ଛା, ଇଟା ବନାସନ୍ ତ ଆପଣ ଇଟା ବିକ୍ରି କରସନ୍? ହଁ, ଇଟା ବିକ୍ରି କରସୁଁ। ଆପଣଙ୍କର ନାଁ କାଣା? ଗୌର ବାରିକ। ତ ଆପଣ କେନ୍ ଗାଁ କି? ଗିଣ୍ଡୁଲା। ହଁ, ଆଉ ଇଟା କେନୁ ଆନସନ୍ ଇଟା, ଇ ଘୁର୍ଲାର ଇଟା ଗୁରା? ଇଟା ମାନେ ଇ ଲହ ଯେନ୍ ଲାଗିଥିସି, ସେ ଲହଟା କାଟି ଆନିକରି ବନା ହେସି। ଆଚ୍ଛା, ଜଙ୍ଗଲୁ ଆନିକରି ମାନେ ଇଟା ବନାସନ୍ ନା? ହଁ, ତିଆରି ହେସି। ହଁ, କେତେ ଲେଖା ବିକସନ୍ କି? 70 ଟଙ୍କା। ଇଟା କେତେ ଦୂର ଇଟା ମାନେ ଲୋକ୍ ମାନେ ନେଇ ଆସନ୍, ଘିନି ଆସନ୍ ଇଟା? ଇଟା ବେଲପାହାଡ଼, ଗମାଡ୍ରା, ବଜ୍ରାଜନଗର। ହଁ, ଗଛ୍ ମାନେ ଯେନ୍ ଜଗେଇ ଦିସନ୍, ସେ ମାନେ ଗାଏ ବଲଦ ଯେନ୍ଟା ଖାଇଦେବାର୍ କେ କୋସିସ୍ କରସନ୍, ସେଟା ନି ଖାଉନ୍। ମାନେ ଗଛେ ଖାଇଦେବାର୍ କେ କରସନ୍ ବୋଲେ ସେଟା ଗୁର୍ଲାଟା ଦିଆହେସି। ଗିରିଙ୍ଗଲା ଗାଁର ଇଟା ଘୁର୍ଲା ବନାସନ୍, ଏନ ଗୁଟେ ବୁଢ଼ାଟେ ବନାସନ୍। ଘୁର୍ଲା ଯେନ୍ ଗିରିଣ୍ଡୋଲାରୁ ଅନା ହେଇକିରି ଇନ ଗଛ୍ ଜଗେଇକିରି ଘେରା ହେଇଛେ। ହଁ, ହଁ। ହେଇକିରି ଇନ ଗଛ୍ ଜଗେଇକିରି ଘେରା ହେଇଛେ। ଇଟା ସେ ଘୁର୍ଲା ଛୋଟ୍ ଛୋଟ୍ ଗଛ୍ ମାନକେ ଗାଏ ଦମ ନି ଖାଆନ୍ତ କହିକିରି ଇଟା ଘେରା ହେଇଛେ। ଇଟା ଘେରସନ୍ ଏନ୍ତା ଆନିକରି ଗିରିଣ୍ଡୋଲାନୁ ଗୁଟେ ବୁଢ଼ାଟେ ବନାସନ୍। ଆଉ ଆମର୍ ବେଲପାହାଡ଼, ଥର୍ମାଲ, ଗୁମାଡରା, ଇଆଡ଼ୁ ସୁନ୍ଦରଗଡ଼ ଗୋଟେ ବହୁତ ଲୋକ୍ ଘିନି ଆସନ୍। ଆଉ ଗୁଟେ ଘୁର୍ଲାକେ 70 ଟଙ୍କା ଲେଖା ବିକସନ୍ ଇନ।